बोलो प्रेम से एक बार। ଆରେ କୁକୁର ଗଳାରେ ଯଦି ଖଞ୍ଜିବ କେଶର, ଆରେ କୁକୁର ଗଳାରେ ଯଦି ଖଞ୍ଜିବ କେଶର, ଏ ବିଲେ, ବେନୁ କେନ୍ ଗଲ? ପିଲାମାନେ, ହଁ। ଆରେ ଅଇଁଠା ପତର। ଆମର ଭାଇମାନେ ସମ୍ମାନିତ କରିଛନ୍। ହଁ। ମଙ୍ଗଳମୟ ଭଗବାନ ମଙ୍ଗଳ ବିସ୍ତାର କରନ୍ତୁ, ବୋଲ ପ୍ରେମ ସେ କବା। ହରି ବୋଲ। ଆଜ୍ଞା, ମୋର ପ୍ରକୃତି କବି, ହଁ, ମେହେର କବି, ସ୍ୱଭାବ କବି ଗଙ୍ଗାଧର ମେହେର, ହଁ, ଗୋଟେ ସୁନ୍ଦର ପଦଟେ ଲେଖିଲେ। ହଁ, ହଁ। କୁକୁର ଗଳାରେ ଯଦି ଖଞ୍ଜିବ କେଶର, ହଁ, ସିଂହ ନଇଁ ଚାଟିବ ସେ ଅଇଁଠା ପତର। ହଁ, ହଁ। କୁକୁର ଗଳାରେ ବାବୁ, ହଁ, ଯେତେ ଅଳଙ୍କାର ଆମେ ଭୂଷଣ କରେ ନା ସିଂହ ଛୁଆ ହେବା କେ? ନାଇଁ ହୁଏ। ସିଂହ ଛୁଆ ନା ହୁଏ। ହଁ। ଭାଇ, ତୁମର ଏରିଆ ମେ ବହୁତ କୀର୍ତ୍ତନ ନାଚିଛେ। ହଁ। ତୁମେ ଖାଲି ଆମର ଏରିଆକେ ନା ନାଚି। ହଁ, ହଁ। ଇ କଥା ନାଇଁ କହ ବାବୁ। ହଁ। ଆରେ ଦୁର୍ମନା ନା ହୋ, ଆମର ଭାଇମାନେ ଅଛନ୍। ହଁ। କାଁ କରି ଆମକୁ କଳାକାରକେ ଗୁଟେ ସମ୍ମାନ ଦିଆଯାଏସି। ହଁ। ତମକୁ ବି ସମ୍ମାନ ଦଉଛନ୍ ଭାଇମାନେ। ହଁ। ଆମକୁ ବି ସମ୍ମାନ ଦଉଛନ୍। ହଁ। ଏଟା ଗୁଟେ ଧର୍ମ ବାବୁ। ବାସ୍। ତୁମେ କାଣା କହିଥିଲ, ମୁଇଁ କାଣା ପଚରେଇଥିଲି? ବାସ୍। ଆରେ ବ୍ରହ୍ମାଙ୍କର ପାଞ୍ଚଟା ମୁଖର ନାଁ କାଣା? କେନ୍ ମୁଖରୁ କାହାକେ ଜାତ କରିଥିଲେ? ବାସ୍। କହିପାରିଲ ଭାଇ? ଚାରିଟା ପଚରିଲେ ଗୁଟେ କଳାକାର ହେଇଯିବା କେ? ବାସ୍, ବାସ୍। ହେଲା ସେ। ହଁ। ଭାଇ, ଗର୍ବ ନାଇଁ କର। ହଁ। କବିମାନେ କାଣା ଲେଖିଲେ? କାଣା? ଏ ବିଲେ। ହଁ। ଆରେ ଗର୍ବ ପର୍ବତ ତେରି ଚଢ଼ନା ରେ ମନୁଆ। ଗର୍ବ ପର୍ବତ ତେରି ରେ ମନୁଆ। ଗର୍ବ ଦମ୍ଭ ତ ଦିନେ ଭାଙ୍ଗିବ। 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 ଅରୁଣ ଭାଇ, ହଁ, ତୁମକୁ ଲଜ୍ଜା ଲାଗବାର କଥା ତ। ଭାଇ, ତୁମ କୀର୍ତ୍ତନକେ ଦେଖ, ତୁମେ ବନେ କରି ଜବର କର। ହଁ। ଆମକୁ ଦେଖୁଛ, ଆଜ୍ଞାମାନକୁ କାଣା ଦେଖୁଛ? ହଁ। ବେନୁ ତ କେତନିକେ ଦେଖୁଥିଲେ ହେଉଛ। ବାସ୍, ବାସ୍। ହଁ, ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆରେ, ଠାରୁ। ଅରୁଣ ଭାଇ, ଆରେ ମଝା ଦରିଆରେ ତୋର, ମଝା ଦରିଆରେ ତୋର ଡଙ୍ଗା ବୁଡ଼ିବ। ଗର୍ବ ଦମ୍ଭ ତ ଦିନେ ଭାଙ୍ଗିବ। ଗର୍ବ ଦମ୍ଭ ତ ଦିନେ ଭାଙ୍ଗିବ। ଗର୍ବ ଦମ୍ଭ ତ ଦିନେ ଭାଙ୍ଗିବ। ହଁ, ହଁ। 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 ନମସ୍କାର। ହଁ। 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 ବେଶ। ହଁ, ହଁ, ହଁ। ବେଶ, ବେଶ। ହଁ। ହଁ, ହଁ। ପଡ଼େ ନା, ପଡ଼େନି। ହଁ। ହଁ। ପାରବା। ଏ ବାବୁ, ହଁ। ଆମର ଭାଇମାନେ ସମ୍ବଲପୁରୀ ବୋଲଛନ୍। ବେଶ। ଠିକ୍ ଅଛି। ହଁ, ହଁ। ବୋଲଥିଲି। ହେଲେ କେନ୍ତା ଅଛେ? କେନ୍ତା? ଆମର ଭାଇମାନେ ବୋଇଲେ କଲା ପଡ଼ିଯିବ। ହଁ। ଗୋଟେ ନ ଗାଉଥିମା। ହଁ। ଆମେ ଯାହା ଜାନଲା ଲାଲ ମନାର କହେଲା, ଆମର ଭାଇମାନଙ୍କର ରକ୍ଷା କରିକି ରଖା ବାବୁ। ହଁ। କେନ୍ତା ଅଛେ? ଆରେ ଗୁମାନ, ଗୁମାନ, କେତେ କରୁଛୁ ତୁଇ ଗୁମାନ। ସପନରେ ସପନ, କେତେ ଦେଖୁଛୁ ମିଛ ସପନ। ଗୁମାନ, ଗୁମାନ, କେତେ କରୁଛୁ ତୁଇ ଗୁମାନ। ସପନରେ ସପନ କେତେ ଦେଖୁଛୁ ମିଛ ସପନ। କେନ୍ତା ଅଛେ? ଏ ବାବୁ, ଜଞ୍ଜାଲ ଜାଲ ରୂପେଣମ୍ କାଲ ରୂପେଣମ୍ ଧୀବରା, ସଂସାର ସିନ୍ଧୁ ରୂପେଣମ୍ ମୀନ ରୂପେଣମ୍ ମାନବା। ଏ ସଂସାର ସିନ୍ଧୁରେ ବାବୁ, ଆମେ ମୀନ ରୂପୀ ମଣିଷମାନେ ବାବୁ, ଏଇ ଜାଗାରେ ଟିକେ ଖେଲୁଛୁ। ଟିକେ ଦେଖି ଚାହିଁକିରି ଗଲେ କିଛି ଅସୁବିଧା ନାଇଁ ହୁଏ। ଟିକେ ଥାବେ ଥାବେ ଥା, ଦୁଇ ଦିନିଆ କଥା, ଟିକେ ଟିକେ। ରୂପ ଯୌବନ ଚିର ନୁହେଁ ବାବୁ। କଲା ପଡ଼ିଯିବୁ। ଇନ କେନ୍ତା ଅଛେ ବାବୁ? ଆରେ ଜୀବନ ଡଙ୍ଗା ଲେଉଟି ଗଲେ ମାଟି ମିଶି ଯିବୁ। ଜୀବନ ଡଙ୍ଗା ଲେଉଟି ଗଲେ ମାଟି ମିଶି ଯିବୁ। ଜୀବନ ହ୍ୟାଲୋ, ହ୍ୟାଲୋ, ହ୍ୟାଲୋ। ମାଟି ମିଶି ଯିବୁ। ଜୀବନ ଅରୁଣ ଭାଇ, କାଣା କାଣା ଗାଉଛ ତୁମେ? ଆଇ ସୁରେ ଆଇଛ କେତେ ବୋଲଛେ ମୁଇଁ। ପହଲା ପିରିୟଡ଼ ନୁ ତୁମେ ଗୁନ୍ଦଲି ବସୁଛ। କେନ୍ତା ଅଛେ ପିଲାମାନେ? ଗୁମାନ, ଗୁମାନ, କେତେ କରୁଛୁ ତୁଇ ଗୁମାନ। ସପନରେ ସପନ କେତେ ଦେଖୁଛୁ ସପନ। ସପନରେ ସପନ କେତେ ଦେଖୁଛୁ ସପନ। ସପନରେ ସପନ କେତେ ଦେଖୁଛୁ ସପନ। ସପନରେ କେତେ ଦେଖୁଛୁ। କେନ୍ତା ଅଛେ? ଦୁଇ ଦିନିଆ କଥା, ଟିକେ ଥାବେ ଥାବେ ଥା, ଦୁଇ ଦିନିଆ କଥା। ରୂପ ଯୌବନ ଚିର ନୁହେଁ ବାବୁ। ଜୀବନ ଡଙ୍ଗା ଲେଉଟି ଗଲେ, ଜୀବନ ଡଙ୍ଗା ଲେଉଟି ଗଲେ। ଏ ବାବୁ। ଭଙ୍ଗା କାନ୍ଥି ଥି ଭେନ୍ ମୁଡୁ ମୁସଡ଼ିଆ ବାବୁ, ଧସକି ଯିବା ବୋଲି ଖୁତନ୍ ଲାଗ୍ସି। ବାବୁ, କାଁ ହେଲା? ଖୁତନ୍ ଖୁତନା ବି ଦିଆ ହଉଛେ। କାଁ କରି ତୁମେ ରୁଷି ଯାଉଛ? କେନ୍ତା ଅଛେ? ଘୋଡ଼େ ଛନେ ତୁଇ ନାଇଁ ଭଜଲୁ ହରି, ମାୟା ଜାଲେ ହେଲୁ ଖାରି, ମାୟା ଜାଲେ ହେଲୁ ଖାରି। ଏ ବାବୁ, ଇ ମାୟା ମୋହରେ ପଡ଼ି ଯାଉଛୁ, ପ୍ରଭୁଙ୍କର ନାଁଟା ଭୁଲି ଯାଉଛୁ। ଆର୍ କେନ୍ତା ଅଛେ? ଯଦି ଭଜୁଥିବୁ ବାବୁ ରାମ ହରି, ଅଲପ ଦିନେ ଯିବୁ ତରି, ଅଲପ ଦିନେ ଯିବୁ ତରି। ଆରେ ଯଦି ଭଜୁଥିବୁ ବାବୁ ରାମ ହରି। ଏକା ଗୁଟେ ମୁକ୍ତି ମାର୍ଗର ପଥ କେନ୍ତା ଜାଣିଛୁ ପିଲାମାନେ? ରାମ ନାମ ଗାଉଥା ନାଇଁ ଲାଗେ ବାଧା। ରାମ ନାମ ଗାଉଥା ନାଇଁ ଲାଗେ ବାଧା। ରୂପ ଯୌବନ ଚିର ନୁହେଁ ବାବୁ। ଠିକ୍ ଅଛି। ଜୀବନ ଡଙ୍ଗା ଲୁଚି ବଡ଼ ପ୍ରେମ ସଙ୍ଗେ ଦେଖବାର। ଆମର ଭାଇ ବିଶ୍ୱକର୍ମାଙ୍କର ବାପ ରୂପ ଗୁଡ଼ାକ କହୁଥିଲେ, ସତ୍ୟ, ତ୍ରେତୟା, ଦ୍ୱାପର, କଲି, କେତେବେଳେ ମୟୂର ବାହନ ହେଲେ, କେତେବେଳେ ସିଂହ ବାହନ ହେଲେ, ବର୍ତ୍ତମାନ ଯେନ୍ତା କି ପୁଣ୍ଡରୀକ ବା ହସ୍ତୀ ବାହନ କହୁଥିଲେ ଭାଇ। କିନ୍ତୁ ଗୁଟେ କଥା, ବିରାଟ ବିଶ୍ୱକର୍ମା, ଧର୍ମବଂଶୀ ବିଶ୍ୱକର୍ମା, ଭୃଗୁବଂଶୀ ବିଶ୍ୱକର୍ମା, ଅଗ୍ନିବଂଶୀ ବିଶ୍ୱକର୍ମା, ସୁଧନ୍ୱ ବିଶ୍ୱକର୍ମା। ଏଟା ଭଗବାନଙ୍କର ବାପ ପାଞ୍ଚଟା ରୂପ ଅଛି। ଭାଇ, ବ୍ରହ୍ମାଙ୍କର ପାଞ୍ଚଟା ମୁଖର ନାଁ ବି ତୁମେ ନାଇଁ ଜାନି। ପୂର୍ବ, ପଶ୍ଚିମ, ଉତ୍ତର, ଦକ୍ଷିଣ ବନିଛି ତ ନା ହୋ। ସେନ କେନ୍ ମୁଖରୁ କାହାକେ ଜାତ କଲେ? ଟିକେ ଯାକି ଏ ବିଲେ, ବତରେ ବତରେ ବାବୁ। ଆରେ ଶୁଣୁଥିବ ଶିଷ୍ୟ ଜନେ ହୋଇ ଧୀର ମନ। ଶୁଣୁଥିବ ଶିଷ୍ୟ ଜନେ ହୋଇ ଧୀର ମନ। ଜାଣିବା ବିଷୟ ଠାରୁ କରିବି ଗାୟନ। ରାମ ରାମ ହେ ରାମ ହେ, ରାଜୀବ ଲୋଚନ ଘନ ଶ୍ୟାମ ହେ, ରାଜୀବ ଲୋଚନ ଘନ। ଲଙ୍କା ନଗରୀର କଥା। ଏ ବାବା, ପଣକେଟଲିଆ ଭାଇ, ବହୁତ ପରିଶ୍ରମ ଲାଗ୍ସି। ଲଙ୍କା ନଗରୀର କଥା କହୁଥିଲ। ଦିନେ ଶିବ ପାର୍ବତୀ ଆଜ୍ଞା ବିଚାର କରିଛନ୍, ଗୋଟେ ସୁନ୍ଦର ଉଆସ ନିର୍ମାଣ କରବାର ଲାଗି ବିଶ୍ୱକର୍ମାଙ୍କୁ ଡାକିଛନ୍। ଯେତେବେଳେ ଗୃହ ପ୍ରତିଷ୍ଠା କରବାର ଲାଗି କାହାକେ? ପୁଲସ୍ତ୍ୟ ଋଷିକେ ଡାକିଥିଲେ। କୁବେରର ଅଜା ବି ପୁଲସ୍ତ୍ୟ, ଆର୍ ରାବଣର ଅଜା ବି ପୁଲସ୍ତ୍ୟ। ଦାନ ସ୍ୱରୂପ ଦେଇଦେଲେ। ଯେତେବେଳେ ଦକ୍ଷିଣା ଦେଲେ କି ଘର ପ୍ରତିଷ୍ଠା ବେଲକେ, ସେଟା ତାଙ୍କର ବଂଶ ଅନୁକ୍ରମେ ଲଙ୍କା ହେଇଯାଇଛି ବାବୁ, ସ୍ୱର୍ଣ୍ଣ ଲଙ୍କା ରାବଣର ହାତକେ ପଲେଇ ଯାଇଛି। ଭାଇ, ଦ୍ୱାରିକା ପୁରା କେନ୍ତା ହେଇଛେ? ଆରେ ଏକ ଦିନେ ଆନନ୍ଦରେ କୃଷ୍ଣ ବଳରାମ। ଆରେ ଏକ ଦିନେ ଆନନ୍ଦରେ କୃଷ୍ଣ ବଳରାମ। ଆନନ୍ଦରେ ଚାଲିଗଲେ ଦ୍ୱାରିକା ଭୁବନ। ଜୟ ରାମ ଜୟ ରାମ ରାମ ରାମ। ଏ ବାବୁ, ଦିନେ କୃଷ୍ଣ ବଳରାମ ଦ୍ୱାରିକାପୁରକେ ପଲେଇ ଯାଇଛନ୍। ସେ ବି ଚିନ୍ତା କଲେ ମନେ ମନେ ଗୋଟେ ସୁନ୍ଦର ଉଆସ ତିଆର କରବାର ଲାଗି ବିଶ୍ୱକର୍ମାଙ୍କୁ ଡାକିଲେ। ଏ ସମୟରେ ବିଶ୍ୱକର୍ମା ଆଇଲେ ଯେ କୃଷ୍ଣ ବଳରାମ ବିଶ୍ୱକର୍ମାକେ କହିଲେ, ତୁମେ ଏନ୍ତା ବତରେ ଗୋଟେ ଘରଟେ ତିଆର କର, ଯେ ଘରକେ ପଶିଯିବା ଆର୍ ବାହାରି ନାଇଁ ପାରେ। ବିଶ୍ୱକର୍ମା ତିଆର କଲେ ବାବୁ। ଏ ଉତ୍ତାରୁ ବିଶ୍ୱକର୍ମା କରିଲେ ନିର୍ମାଣ। ଆରେ ଉତ୍ତାରୁ ବିଶ୍ୱକର୍ମା କରିଲେ ନିର୍ମାଣ। ପଶିଲେ ଗୃହରେ କିହେ ନ ଫେରିଲେ ଜାଣ। ଏ ବାବୁ, ସମ୍ବଲପୁରୀ ଗାମା। କୁରୁମ, କୁରୁମ, ଗାମା, ଗାମା। ନାଇଁ, ନାଇଁ, ଇହାଦେ ଗାମା, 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 ପଦେ, ପଦେ। ଯେତେବେଳେ ବିଶ୍ୱକର୍ମା ଘର ବନେଇ ନେଲେ, ବିଶ୍ୱକର୍ମା ଘର ବନେଇ ନେଲେ, ଘରକେ ଯେ ଢୁକଲା ଆର୍ ବାହାରି ନାଇଁ ପାରେ। ବିଶ୍ୱକର୍ମାକେ ଯେତେବେଳେ କୃଷ୍ଣ ବଳରାମ ଘରକେ ବାହାରି ନାଇଁ ପାରଲେ, ଗୁଟେ ଚୁରା କବାଟ ଥିସି, ମନ୍ଦିର ଗୁଟେ ଚୁରା କବାଟ ଥିସି, ଶେଷେ କୃଷ୍ଣ ବଳରାମ ବାହାରଲେ। ଯେ ବିଶ୍ୱକର୍ମାଙ୍କୁ ଅନେକ ପ୍ରକାର ଗାଲି ଦେଲେ, ତୁମେ କେନ୍ତା ଘରଟେ ବନାଲ? ସେନ୍ତା ବାବୁ, ଯଦି ଭଗବାନଙ୍କର ଘରକେ ଢୁକି ଯିମା, ଆମେ ବାହାରି ନାଇଁ ପାରୁ। ଆମର ଭାଇମାନେ ଅନେକ ସମ୍ବଲପୁରୀ ଗୁଟେ ଗାଇ ନେମା। ନାଇଁ ଅଛି, କେନ୍ତା ଅଛି ବାବୁ? ପିଲାମାନେ, ହେଲେ କେନ୍ତା ଅଛି? ଉମାକାନ୍ତ ବାରିକ, ସେ ଗୁଟେ କଳାକାର ବାବୁ, ଆମର ଅଞ୍ଚଳର। ଯେତେ କଳା ଅଛେ, ଏତେ କଳାକାର ବି ଅଛନ୍। ଦୁଇ ଆଖିର କଜଲ ଗାର, ରଗାର, ଆଖିର ସୁନ୍ଦର ବଢ଼େଇ ନେଉଛେ। ମୁଣେ ବାନ୍ଧି ମଜୁର ଚୁଲରେ ସଖାର ସାଙ୍ଗେ ନାଚି ଯାଉଛେ। ଲା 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 ଲା। ଠିକ୍ ଅଛି, ଠିକ୍ ଅଛି। ଦୁଇ ଆଖିର କାଜଲ ଗାର, ଗାର, ଆଖିର ସୁନ୍ଦର ବଢ଼େଇ ନେଉଛେ। ମୁଣେ ବାନ୍ଧି ମଜୁର ଚୁଲରେ ସଖା ସାଙ୍ଗେ ନାଚି ଯାଉଛେ। ଲା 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 ଲା। ବତରା, ବତରା। କେନ୍ତା ଅଛି? ହଁ। ଆରେ ଉପର ଖୁଲି ଖୁଲି ଯାଅ, ଲୁବଲୁବାନୀ ତୁମେ ଗୋପର ଖୁଲି ଖୁଲି ଯାଅ, ଲୁବଲୁବାନୀ ତୁମେ ଗୋପର ଖୁଲି ଖୁଲି ଯାଅ ଦଉଡ଼ି, ଲୁବଲୁବାନୀ ତୁମେ ଗୋପର ଖୁଲି। ଖୁଲି ଯାଉଛ ଦଉଡ଼ି, ଲୁବଲୁବାନୀ ତୁମେ ଗୋପର ଏ ପିଲେ, କେନ୍ତା ଅଛ ବାବୁ? ପିଲାମାନେ, ଏ ତୁମେ ନାଇଁ ଯ, ନାଇଁ ଯ ଛାଡ଼ି ରେ। ଛାତି ଧଡ଼କୁଛେ, ଧଡ଼କୁଛେ, ଆରେ ମନ ମାନେ। ତୁମେ ନାଇଁ ଯ, ନାଇଁ ଯ ଛାଡ଼ି। ଛାତି ଧଡ଼କୁଛେ। ଆର୍ କେନ୍ତା ଅଛେ ପିଲାମାନେ? ମାମୁର ବାହାନାଥେ ଅପୁରଥେ ବସେ କରେ। ମାମୁର ବାହାନା ପଲେଇ ଯିମୁ ଯଦି ଭାବୁଛ ତୁମେ, ନାଇଁ ରେ ନାଇଁ। ଏ ତୁମେ ନାଇଁ ଯ, ନାଇଁ ଯ ଛାଡ଼ି ରେ। ହଁ, ତୁମେ ପଟି ମାରି ରେ ସଜେଇ ହୋଇ ରେ ଯାଉଛ ଚାଲି। ଗୋପ ଛାଡ଼ି ଯାଉଛ ଧନ ରେ, କେବେ ତୁମେ ଆଇବ ଫେରି? ତୁମେ ପଟି ମାରି ରେ ସଜେଇ ହୋଇ ରେ ଯାଉଛ ଚାଲି। ତୁମେ ପଟି ମାରି ରେ ସଜେଇ ହୋଇ ରେ ଯାଉଛ ଚାଲି। କେନ୍ତା ହଉଛି? ସିଓର, ସିଓର, ସିଓର। ହଁ, ହଁ, ହଁ। ଠିକ୍, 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 ଠିକ୍। ଗାମା, ଗାମା। ଆର୍ କେନ୍ତା ଅଛି? ମନ କାନ୍ଦୁଛେ, ଆଖି ଧୁଇ ହେଉଛେ ମନ। ମନ କାନ୍ଦୁଛେ, ଆଖି ଧୁଇ। କାହା ସାଙ୍ଗେ ପଡ଼ି ଯିବୁ ରେ ତୁଇ, ନାଇଁ ରେ ନାଇଁ। ହଁ। ଏ ତୁମେ ନାଇଁ ଯ, ନାଇଁ ଯ ଛାଡ଼ି ରେ। ବଡ଼ ପ୍ରେମ ସଙ୍ଗେ ଦେଖବା, ସମୟ କାଳ ପାତ୍ର ଜାନିକିନି। ସମୟ ପରେ ଆମର ପାଖେ କମ ହୋ। ତୁମେ ଲମ୍ବାଉଥିବ କେ? ହେଁ? ଠିକ ଅଛେ, ନିଅ। ବାଘ ମାନଙ୍କର ଆର୍ କାମ ନାଇଁ ନ। ହେନ୍ତା ବାଘ ଛାଡ଼ି ସାରିଲୁନ ଆମେ। ଯେ ଗୁଟେ କଥା। ହଁ। ओए, इधर थोड़ा देख। ଆସବା। ଏ ଜ୍ୟାକ୍ ସ୍ପାରୋ, ମୁଇଁ ପୁରା ମେଣ୍ଟାଲ। ଜ୍ୟାକ୍ ସ୍ପାରୋ, ମୁଇଁ ପୁରା ମେଣ୍ଟାଲ। କିଛି ନାଇଁ ତୋର ମୁଣ୍ଡର ବାଲ। ଏକ ନମ୍ବର ମୁଣ୍ଡର ବାଲ। ଉଲ୍ଟା ପୁଲ୍ଟା କଥା କହଲେ ଉତରି ଯିବା ପିଠି ଛାଲ। ଜ୍ୟାକ୍ ସ୍ପାରୋ, ମୁଇଁ ପୁରା ମେଣ୍ଟାଲ। ଉଲ୍ଟା ପୁଲ୍ଟା କଥା କହଲେ ଉତରି ଯିବା ଉଧର ଛାଲ। ଜ୍ୟାକ୍ ସ୍ପାରୋ, समझ में आया क्या? କହୁଛ ତ? ଏ ବାବୁ। ଗାମା, ଗାମା। ହଁ। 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 ଏ ବାବୁ, ଇ ଜନ୍ମେ ବି ଗାମା ମିନିଟେ ଟାଇମ ଦିଅ। ବୁଝିଲୁ କି ନାଇଁ? ଗାମା ଟିକେ 2 ମିନିଟ ତମେ ଦିଅ। ହେଁ? ଟିକେ ଜାଗାରେ ଗାଇ ନଉଛି। ଆମର ଭାଇ ଗାଇଥିଲେ। ହଁ। ଜୀବନ ସାଥୀ, ଜୀବନ ସାଥୀ, ଯେ ତାର ସାଥୀକେ ଗୁଟେ ଜନମ କାଣା, ଦୁଇଟା ଜନମ କାଣା, ସାତ ଜନମ ଯାଏ ତାର ସାଥୀର ବାଟକେ ଜୁଗିଥିସି। ଓ ସାଥୀ, ଇଟା ହିଁ ପ୍ୟାର, ଇଟା ହିଁ ମହବ୍ବତ, ଇଟା ହିଁ ସବୁ କିଛି। ହୋ, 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 ଆ, ଆ, ଆ। କେନ୍ତା ଅଛି? ଦ୍ୱାପର ଯୁଗେ ହୋଇଥିଲୁ ମୋର ସାଥୀ ଭାବଗ୍ରାହୀ। କଲି ଯୁଗେ ଭେଟ ପଡ଼ମା କି ନାଇଁ? ତୁମେ ଦାରୁ ରୂପେ ଥିବ, ମତେ ଚିହ୍ନବ କି ଭଗବାନ କାଁ ବୋଇଲେ? ଆରେ କଲି ଯୁଗେ କଲ୍କି ରୂପେ ଧରା ଧାମେ ଅବତାର, ଧର୍ମର ବାନାକେ ଧରି ଦୁଷ୍ଟ କର୍ମୀ ସଂହାର। ଆମର୍ ଭାଇମାନେ କେତେ ଉତ୍ସାହ କରୁଛନ୍ ଦେଖୁଛ? ଭାଇ ତମକୁ ବି ଉତ୍ସାହ କରୁଛନ୍, ଆମକୁ ବି ଉତ୍ସାହ କରୁଛନ୍। ତୁମେ ଗଛେ ପାଏନ୍ ନାଇଁ ଦେବ, କିଛି ନାଇଁ, ଫଲ୍ କେନ ଫଲବା? ହଁ, ହଁ, କହ। ଉମାର ହର୍ କଥା ଗୁଟେ ଶାୟରୀ ହେଇଯିବା। ଉମାର ହର୍ କଥା ଗୁଟେ ଶାୟରୀ ହେଇଯିବା। ଲେଖିକରି ଦେଇନେ ଓଇ ପୁରା ବାବଲି ବାହାରି ହେଇଯିବା। କେନ୍ତା ଅଛେ? ଆରେ ସତ୍ କହୁଛେଁ ରେ ମୁଇଁ, ଭୁଲି ନାଇଁ। କଲି ଯୁଗେ ଫେର୍ କର୍ମା ନାଇଁ। ମୁଇଁ ଭକତ ରୂପେ ଥିବି, ତୁମେ ଦାରୁ ରୂପେ ଥିବ, ମତେ ଚିହ୍ନବ କି ନାଇଁ? ଏ ବାବୁ, ସବୁଆଡୁ ପଦେ ପଦେ ଦେମା। ମଥୁରା ମୋଗଲ 2 ମିନିଟ କି 3 ମିନିଟ ପଦେ ଗାଇ ନଉଛେ। ଆରେ ଲେଖିଅଛନ୍ତି ବ୍ରଜପୁରା ମଣ୍ଡନ, ବ୍ରଜ ନାଗରୀ ରାଧାଙ୍କ। ଆଲୋ ପ୍ରାଣେଶ୍ୱରୀ ନବୀନ କିଶୋରୀ, ଯିବି ମୁଁ ତୋର ଭେଟକୁ। ଆଉ ମନେ ନ କରିବୁ ଚିନ୍ତାରେ। ତୋ ବିନେ କାମ ବଳବନ୍ତାରେ। ମୋହଠାରେ କରିଛି ପହନ୍ତାରେ, ମୋହଠାରେ କରିଛି। ଅଛି। ଲେଖିଅଛନ୍ତି ବ୍ରଜପୁରା ମଣ୍ଡନ, ବ୍ରଜ ନାଗରୀ ରାଧାଙ୍କ। ଆଲୋ ପ୍ରାଣେଶ୍ୱରୀ ନବୀନ କିଶୋରୀ, ଯିବି ମୁଁ ତୋର ଭେଟକୁ ରେ। ଆଉ ମନେ ନ କରିବୁ ଚିନ୍ତା। ତୋ ବିନା କାମ ବଳବନ୍ତାରେ। ମୋହଠାରେ କରିଛି ପହନ୍ତାରେ। ଆରେ ଏଣୁ କରି ବାଲି ନ ପାରଇ ଚାଲି, ଯିବାକୁ ତୁମର ଯାଏ। ଆଲୋ ପ୍ରାଣ ସଙ୍ଗୀ, ମନ ସାଜ ସଙ୍ଗୀ, ଖଣ୍ଡ ଖଣ୍ଡ କଲା ଯାଏ ରେ ଧନ। ନିରବଧି ପଡ଼ଇ ଜୀବନରେ। ଭାଗ୍ୟ ଥିଲେ ହେବ ଦର୍ଶନରେ। ତୋର ଶରଦ ଚନ୍ଦ୍ର ବଦନରେ ଧନ। ତୋର କାହିଁ ଯେ ତୋର ବାରେ ମେଲା।